ຄວາມຈິງ. Đồng Nai bao nhiêu? Đồng Nai con ngựa cưới. ເອົາໝົດເດ້. ຈັບລັດເດ້ເຈ້. ເນາະ ໂຕ ພີ່ນ້ອງເອີຍເນາະ ຕັດພາບມາຕອນ 5 ໂມງແລງ ຊິເຂົ້າ 6 ໂມງແລ້ວ ພີ່ນ້ອງເອີຍ ຕອນນີ້ເນາະ. ໂອ້ໂຈ ນີ້ພີ່ນ້ອງເອີຍ ຜົນງານເນາະ ກະອັນຂຽວໆຫັ້ນ ຫຍ້າກັບເຂົ້າປະສົມກັນ ພີ່ນ້ອງເອີຍ. ໂຕນີ້ທາງແມ່ນ້ອງເຊີເພິ່ນວ່າຢາກໃຫ້ດຳ ມັນດຽວເບິ່ງບໍ່ເຫັນຕົ້ນເຂົ້າວ່າຊັ້ນເນາະ ຕາມຂອບທາງນີ້ມັນບໍ່ອອກ ພີ່ນ້ອງເອີຍ ຫຍ້າຫຼາຍກວ່າເຂົ້າວ່າຊັ້ນຊະ ກະເລີຍໃຫ້ພໍ່ໃຫຍ່ເພິ່ນໄຖເນາະ ແລ້ວກະທາງປ້າໆລຸງໆເພິ່ນມາລຳຊ່ອຍ ພີ່ນ້ອງເອີຍເນາະ. ສຳເລັດ ພີ່ນ້ອງເອີຍ ນີ້ເປັນກົກສະຫຼຸບສາບລາບເນາະ ດຳແບບບໍ່ຄ່ອຍຖີ່ປານໃດ ພີ່ນ້ອງ ດຳແບບຫ່າງໆ ຫ່າງໆເນາະ. ກະເປັນສອງລະບົບໄຮ່ນີ້ ພີ່ນ້ອງເອີຍເນາະ ສະຫຼຸບແລ້ວເປັນລະບົບຫວ່ານ ແລ້ວກະລະບົບດຳເນາະ ລຸ້ນກັນ. ແຕ່ວ່າມັນກະແນ່ນອນຢູ່ແລ້ວ ພີ່ນ້ອງເອີຍເນາະ ກະສູ້ໂຕນີ້ບໍ່ໄດ້ຢູ່ແລ້ວ ເພາະວ່າທີ່ເຄີຍເຫັນມານີ້ ຕັ້ງແຕ່ລຸ້ນພໍ່ລຸ້ນແມ່ພາເຮັດເນາະ ເພິ່ນກະມີແຕ່ໂຕນີ້ແຫຼະ ດຳເອົາວ່າຊັ້ນຊະ. ງົດງາມຫຼາຍ ສ່ຳແບບນີ້ເບິດຫັ້ນນະ ແຕ່ວ່າມັນກະຄືວ່າແຫຼະ ໃຊ້ເວລາເນາະ ໃຊ້ເວລາ ໃຊ້ທັງຈຳນວນຄົນ ນັ້ນແຫຼະພີ່ນ້ອງ. ໂຕນັ້ນເຮັດຄົນດຽວ ໄຮ່ດຽວເນາະ ຄາດຽວແລ້ວ ໂຕນີ້ເຮັດຫຼາຍຄົນ ແລ້ວກະເບິດມື້ອີກ ພີ່ນ້ອງເອີຍຫັ້ນນະ. ມັນກະເສຍຢ່າງດີຢ່າງເນາະ ພີ່ນ້ອງເນາະ. ອັນໂຕນັ້ນມີແຕ່ຊິໃຫ້ທາງສາຍສີດເພິ່ນມາສີດເນາະ ສີດຂ້າຫຍ້າ ລອງເບິ່ງ ພີ່ນ້ອງເອີຍເນາະ. ແລ້ວກະໃສ່ຜົງໃສ່ປຸຍ ຄຶງນ້ຳໄວ້ ມັນກະຄືຊິຂຶ້ນຢູ່ ເບິ່ງແລ້ວກະໄດ້ ເພາະວ່າມັນບໍ່ມີຟ້າມີຝົນເນາະ. ພີ່ນ້ອງເອີຍ ຕັດພາບມາທາງພີ້ກະ ພໍ່ໃຫຍ່ເພິ່ນຍັງບໍ່ຂຶ້ນບໍ່ຢາຢູ່ ພີ່ນ້ອງເອີຍເນາະ ເພິ່ນໄຖໄວ້ ມື້ອື່ນເຊົ້າຈັ່ງຄາດວ່າຊັ້ນ ພີ່ນ້ອງ. ຍັງນາໄຮ່ດຽວນີ້ແຫຼະ ພີ່ນ້ອງເອີຍເນາະ ຍັງນາໄຮ່ດຽວນີ້ທີ່ຍັງບໍ່ທັນແລ້ວວ່າຊັ້ນຊະ ແລ້ວກະກັບຕາກ້າຫັ້ນແຫຼະເນາະ ກະຖືວ່າສຳເລັດຫັ້ນ ກະຖືວ່າຮຽບຮ້ອຍວ່າຊັ້ນຊະ ພີ່ນ້ອງເອີຍເນາະ ປີນີ້ ມີແຕ່ຄົວເອົາເບິ່ງເອົາເທົ່ານັ້ນແຫຼະ ບາດນີ້ວ່າຊັ້ນຊະ ພີ່ນ້ອງເອີຍເນາະ. ໂທ້ເນາະ ສຽງຈັກກົນແຕກຕຸ້ມຕັ້ມ ສຽງຂຽດຈະນາຮ້ອງຈວດຈຽດ ພີ່ນ້ອງເອີຍ. ນີ້ບັນຍາກາດທົ່ງໄຮ່ທົ່ງນາ ຫາເບິ່ງໄດ້ຍາກເດີ ພີ່ນ້ອງເອີຍເນາະ. ກະພັກຜ່ອນ ສ່ຳວ່າບໍ່ແມ່ນພັກຜ່ອນແລ້ວ ພີ່ນ້ອງ ອັນນີ້ຄືງານຫຼັກແຫຼະວ່າຊັ້ນຊະ. ທີ່ເຮົາໄປເຮັດງານຄູ່ມື້ຄູ່ເວັນນັ້ນ ຖືວ່າງານເບົາໄປເລີຍ ພີ່ນ້ອງເອີຍເນາະ ສູ້ໂຕນີ້ບໍ່ໄດ້. ແຕ່ກະປີໜຶ່ງເທື່ອໜຶ່ງນັ້ນແຫຼະວ່າຊັ້ນຊະເນາະ ໃຊ້ເວລາຢູ່ນີ້ກະຄາດວ່າອີກມື້ໜຶ່ງສອງມື້ກະຄືຊິແລ້ວ ມື້ອື່ນເບິດມື້ກະຄືໂຕນີ້ແຫຼະ ພີ່ນ້ອງເອີຍ ມື້ອື່ນນີ້ເນາະ ຄືຊິແລ້ວ. ແລ້ວກະມື້ຕໍ່ໄປກະຄືໂຕຕາກ້າຫັ້ນເນາະ ແລ້ວກະອີກສອງມື້ນະ ພີ່ນ້ອງເອີຍເນາະ ອີກສອງມື້ສາມມື້. ແລ້ວກະທາງນາເຂົາ ນ້ອງສາວນຳ ພີ່ນ້ອງເອີຍ ທາງນັ້ນກະໄດ້ ເຂົາເວົ້າບຸນສາລະວັນ ເພິ່ນກະກຶບຄືກັນຢູ່ທາງນັ້ນກະໄດ້ເນາະ ແຕ່ວ່າບໍ່ມີນ້ຳເດ້ຂອງເພິ່ນ ພີ່ນ້ອງເອີຍເນາະ ນ້ຳເບິດແລ້ວ ຕ້ອງອາໄສດູດໜອງ ດູດເອົາແລ້ວ ອາໄສເທິງຟ້າແລ້ວວ່າຊັ້ນຊະ ບາດທີນີ້. ອີກຍຸກໜຶ່ງນະ ຝົນນະ ພີ່ນ້ອງ ຄັນຝົນລົງມາອີກຍຸກໜຶ່ງແມ່ນສຳເລັດເນາະ. ໂທ້ ເອົ້າ ຄຸຍໄປຄຸຍມາ ບັດນ້ອງເພິ່ນໂທມາເມື່ອກີ້ນີ້ ພີ່ນ້ອງເອີຍ ນ້ອງພອນເນາະ ເພິ່ນຕິດຕໍ່ມາໄດ້ແລ້ວ. ເອົາ ກ່ອນອື່ນ ພີ່ນ້ອງເອີຍ ກາບທັກທາຍສະບາຍດີເດີເນາະ ພໍ່ແມ່ພີ່ນ້ອງໝູ່ເພື່ອນກັນໝົດສູ່ຜູ້ສູ່ຄົນ. ເຈີກັນບັນຍາກາດຕອນຄ່ຳໆແລງໆ ມື້ນີ້ ພີ່ນ້ອງເອີຍ ສຽງຂຽດຈະນາຮ້ອງຍອດຍາດຍອດຍາດຢູ່ ພີ່ນ້ອງເອີຍເນາະ. ກະທຳມະຊາດ ທຳມະຊາດ ພີ່ນ້ອງເອີຍເນາະ ບໍ່ຕ້ອງອີ່ຫຍັງມາກມາຍ ພີ່ນ້ອງເອີຍເນາະ. ຊີວິດຄົນເຮົາມີແຕ່ເຮັດນາດຳນາ ແລ້ວກະຫາເງິນເນາະ ກະໃຊ້ຊີວິດໄປວັນໆຫັ້ນແຫຼະ ວ່າຊັ້ນຊະ ພີ່ນ້ອງເອີຍເນາະ. ຄືເພິ່ນເວົ້າຫັ້ນແຫຼະ ທຸກຄົນນີ້ກະເກີດມາກະເພື່ອລໍວັນທີ່ຈະຈາກໄປ ພີ່ນ້ອງເອີຍເນາະ. ຈັ່ງໃດກະ ເອົາເນາະ ປ່ຽນບັນຍາກາດ ພີ່ນ້ອງເອີຍ ເບິ່ງຊົມເນາະ. ຂອບອົກຂອບໃຈທີ່ຕິດຕາມເບິ່ງຊົມທາງຄອບຄົວຂອງບ່າວຈັນ ເຮັດໄຮ່ເຮັດນາໃຫ້ເບິ່ງແຕ່ລະປີ ພີ່ນ້ອງເອີຍເນາະ. ນີ້ນ້ອງເພິ່ນສົ່ງ ນ້ອງພອນ ພີ່ນ້ອງເອີຍເນາະ ແຫ່ງເມືອງລ່ອງແຈ້ງ ເພິ່ນສົ່ງອັນວ່າຊ່າງເນາະ ຊ່າງອັນວ່າຕິດກະໂລເກືອບແລ້ວແລ້ວ ພີ່ນ້ອງເອີຍເນາະ. ອີກມື້ອື່ນຄືຊິສຳເລັດວ່າຊະ. ເຫັນນ້ອງເພິ່ນສົ່ງມາເມື່ອກີ້ນີ້ ນີ້ເນາະ ເປັນວິດີໂອກໍມີ ພີ່ນ້ອງເອີຍ. ເດີ ຊິເປີດໃຫ້ເບິ່ງເນາະ. ເກືອບແລ້ວແລ້ວຂ້າງໃນເນາະ ຍັງບໍ່ຫຼາຍ. ໂອ້ ຊິແມ່ນໃນຫ້ອງເພິ່ນນະ ສຳເລັດແລ້ວ ພີ່ນ້ອງເອີຍ. ເປັນລາຍໄມ້ເນາະ ກະໂລລາຍໄມ້. ໂອ້ ຊ່າງເພິ່ນເຮັດລະອຽດຄັກອີ່ຫຼີເນາະ. ສຽງຝົນເດີພີ່ນ້ອງ ຝົນຕົກເນາະ ຝົນຕົກທາງນອກ. ຫຼວງພໍ່ຈັ່ງວ່າໂທຫາເພິ່ນບໍ່ໄດ້ເນາະ ສຽງຝົນຕົກຊອກໆຢູ່. ໂອ້ຍ ງາມເລີຍເຮືອນຫຼັງນີ້ພີ່ນ້ອງ. ຍັງບໍ່ທັນໄດ້ທາສີ ສີຂ້າງໃນຍັງບໍ່ທັນໄດ້ທາເນາະ. ບ່າວຕຽງຊື້ໄປໃຫ້ແລ້ວ ສີຂາວພີ່ນ້ອງ. ໃກ້ແລ້ວ ໃກ້ສຳເລັດແລ້ວພີ່ນ້ອງເອີຍເນາະ. ອັນນີ້ກໍ ໂອ້ ງາມເນາະ ການຕິດກະໂລ ການອັນນັ້ນເພິ່ນຄັກຫຼາຍ. ເອົາໝົດເລີຍ. ດີໃຈນຳນ້ອງເພິ່ນພີ່ນ້ອງເອີຍເນາະ. ໂອ້ ໂອ້ ງາມເດີເນາະ ເຮືອນລາວບາດນີ້ ຄັກໆໆ ນ້ອງພອນ ພີ່ນ້ອງ ມີເພິ່ນສົ່ງສຽງມາຢູ່. ໂດຍ ອ້າຍ ເພາະວ່າໄຟດັບກໍມັນກໍເລີຍບໍ່ມີສັນຍານ. ໄຟດັບວັນອາທິດທຸກມື້ເລີຍພີ່ນ້ອງເອີຍເນາະ ໄຟດັບຕະຫຼອດເລີຍວັນອາທິດນີ້. ອ່ະ ຈັ່ງໃດກໍດີອົກດີໃຈນຳນ້ອງເພິ່ນພີ່ນ້ອງເອີຍເນາະ ກະພວກເຮົາກະຊິຄ່ອຍໆອັບເດດຄວາມຄືບໜ້າເນາະ ຂອງການເຮັດເຮືອນສ້າງຊານນ້ອງເພິ່ນໃຫ້ເບິ່ງໄປເລື້ອຍໆນີ້ແຫຼະພີ່ນ້ອງເອີຍເນາະ. ກະຈົນເຮືອນ ຈົນກວ່າຊິແລ້ວເນາະ. ສ່ວນຫ້ອງນ້ຳກັບຫ້ອງຄົວນັ້ນ ທາງເຈ້ໜອມເພິ່ນຍັງບໍ່ທັນໄດ້ໄປດຳເນີນເດີພີ່ນ້ອງເດີເນາະ. ອາດຈະເປັນເພາະຟ້າຝົນບໍ່ ຫຼືວ່າຈັ່ງໃດ ຕິດຕາມເບິ່ງ. ຮະ ພີ່ນ້ອງເອີຍ ບັນຍາກາດດີດີເນາະ ບັນຍາກາດຍາມແລງເດີພີ່ນ້ອງເດີ. ກາບທັກທາຍສະບາຍດີເດີເນາະ ເບິດສູ່ຜູ້ສູ່ຄົນ. ນີ້ຄືການເຮັດໄຮ່ເຮັດນາພີ່ນ້ອງເອີຍ ນາປີເນາະ ເພາະວ່າບ້ານເຮົາບໍ່ມີນ້ຳ ເຮັດນາປັງບໍ່ໄດ້ ເຮັດນາແຊງບໍ່ໄດ້ ວ່າຊັ້ນຊະ ມີແຕ່ນາປັງນາປີນີ້ແຫຼະພີ່ນ້ອງເອີຍ. ນີ້ບັນຍາກາດເນາະ ທົ່ງໄຮ່ທົ່ງນາ ສຽງນົກຮ້ອງຈວດຈຽດຈວດຈຽດຢູ່ພີ່ນ້ອງເອີຍ. ເນາະ ຮັບຊົມຢູ່ຈັງຫວັດໃດເມືອງໃດກະຄອມເມັນມາບອກປ້າຈັນນີ້ເດີພີ່ນ້ອງເອີຍເນາະ. ດຳນາແລ້ວລະບໍ່ເນາະ ແຕ່ລະໝ່ອງແຕ່ລະບ່ອນ ມາເດີ ມາດຳນາພີ່ນ້ອງເອີຍເນາະ. ວັນລະ 150,000 ເນາະ ຖ້າເປັນວັນ ຖ້າເປັນມັດ ມັດລະ 3,000 25,000 ເນາະພີ່ນ້ອງເອີຍ. 25,000 ທາງແມ່ນ້ອງເຊີເພິ່ນບອກແລ້ວເນາະ ມັດລະ 5,000 ຄືວ່າມັນໂຫດໂພດ ຍັງບໍ່ເຄີຍມີໃຜຈ້າງບ້ານເຮົາວ່າຊັ້ນພີ່ນ້ອງເອີຍເນາະ. ມີແຕ່ 25,000 ເດີພີ່ນ້ອງເດີ ຂໍແກ້ຂ່າວໜ້ອຍໜຶ່ງເດີເນາະ. 25,000 ມາເລີຍເນາະ ມື້ອື່ນຍັງທັນຢູ່ ມື້ຮືກໍທັນຢູ່ເນາະ. ຫຼົກກະ 25,000 ຄືກັນເນາະ ຫຼົກກ້າເດີພີ່ນ້ອງເອີຍ. ນີ້ທາງພໍ່ໃຫຍ່ເພິ່ນ ຊ້ອນສ່ຳໃດສ່ຳໜຶ່ງກໍໄດ້ດອກພໍ່ໃຫຍ່ເອີຍ. ດອກມັນຫຍ້າເນາະ ຫຍ້າຈົນບໍ່ຢາກໄປ ຫົວຫຍ້າ ຕ້ອງໄດ້ຊ້ອນສອງເທື່ອເດ້. ໂອ້ ນີ້ ຫຍ້າປັ່ນຫົວຫຍ້າຈົນບໍ່ຢາກໄປເລີຍ. ເລິກອີ່ຫຼີພີ່ນ້ອງເອີຍ. ໂທ້ ເອີຍລູກເອີຍເນາະ. ນີ້ລູກສາວ ໃຊ້ດິນນຳໝູ່ ໝູ່ເມືອປ່າໄດ້ເບິດເລີຍ. ຍັງຢູ່ ໝູ່ນີ້ລະວັງຍຸງຂົບເດີເນາະ. ໝູ່ຍຸງບໍ່ໄດ້ຂົບບໍ່? ຮະ ໂອ້ ນີ້ລູກສາວພີ່ນ້ອງເນາະ. ສະບາຍດີປ້າລຸງເດ້. ສະບາຍດີປ້າລຸງ. ດຳນາມື້ນີ້ເນາະ. ມື້ອື່ນໄປໂຮງຮຽນເຈົ້າ ດຽວພໍ່ໄປສົ່ງຢູ່ໂຮງຮຽນເນາະ. ກັບມາແມ່ນແລ້ວແລ້ວນີ້ພີ່ນ້ອງເນາະ. ໂອ້ໂທ້ ໄຖນາ ທາງພໍ່ໃຫຍ່ເພິ່ນໄຖໃຫ້ພີ່ນ້ອງເອີຍເນາະ. ນີ້ແຫຼະພີ່ນ້ອງເອີຍເນາະ ກະຕູ້ພໍ່ເພິ່ນບໍ່ຢູ່ ແຕ່ເກົ່າມີແຕ່ຕູ້ພໍ່ເພິ່ນແຫຼະໄຖປັບດິນດອນໃຫ້ ປັບໄຮ່ປັບນາເນາະ. ທາງຕູ້ພໍ່ເພິ່ນກະໄດ້ລາຈາກໄປໄວອັນຄວນໂພດພີ່ນ້ອງເອີຍ. ຊັ້ນກະໄດ້ມາລຳໄຮ່ລຳນາສູ່ລູກສູ່ຫຼານກິນວ່າຊັ້ນແຫຼະພີ່ນ້ອງເອີຍເນາະ. ເຝົ້າຮົ້ວເຝົ້າສວນນຳໝູ່ນີ້ລາວລຽບເບິດພີ່ນ້ອງເອີຍເນາະ. ເປັນໄຮ່ນາຂອງຕູ້ພໍ່ເພິ່ນ. ອັນນີ້ກະເປັນໄຮ່ເປັນນາ 3.3 ໄຮ່ນີ້ແຫຼະພີ່ນ້ອງເອີຍ. ນາບ່າວຈັນກະໄດ້ໄຮ່ນີ້ ໄຮ່ໂຕດຳເຄິ່ງນີ້ກັບໂຕພຸ້ນເນາະ ແລ້ວກະຢູ່ໄຮ່ຕະກ້າຫັ້ນເນາະ. ແລ້ວກະດິນດອນຕອນຫຍ້າແຖວນີ້ແຫຼະພີ່ນ້ອງເອີຍ ທາງຕູ້ພໍ່ເພິ່ນແບ່ງໃຫ້ກ່ອນເພິ່ນຈະຈາກໄປເນາະ. ກະເພິ່ນໃຫ້ບ່າວຈັນກ່ອນໝູ່ພີ່ນ້ອງເອີຍເນາະ. ເຈົ້າແບ່ງເອົາເດີວ່າຊັ້ນເນາະ ແຖວນີ້ລູກເອີຍວ່າຊັ້ນ. ທາງນອກພີ້ແຫຼະເຈົ້າເປັນອ້າຍໝູ່ ຜູ້ທີ່ຈະດູແລງົວຄວາຍໄດ້ວ່າຊັ້ນພີ່ນ້ອງເອີຍເນາະ. ເພິ່ນກໍໄດ້ເອົາໃຫ້ບ່າວຈັນທາງນີ້ເນາະ ບ່າວຈັນກໍໄດ້ມາປັບແປງແໜ້ໜຶ່ງນີ້ພີ່ນ້ອງເອີຍ. ແຖວນີ້ໃສ່ລວດໜາມເນາະ ໃສ່ຕາຂ່າຍໜາມ ເພາະວ່າຄຳຊັ້ນນີ້ບໍ່ໄຫວພີ່ນ້ອງ ງົວເນາະ ປຸດອອກປຸດເຂົ້າ. ປີນີ້ມິດສະໝ້ອຍ ປີນີ້ພີ່ນ້ອງເອີຍ ມິດສະໝ້ອຍສະໝີ່ ບໍ່ມີຮອດງົວຈັກໂຕເລີຍປີນີ້ເນາະ. ທາງຕູ້ພໍ່ເພິ່ນວ່າໃຫ້ເຮັດຮົ້ວໃສ່ພີ່ນ້ອງເອີຍເນາະ ກະວ່າຊິເຮັດຖ້າພໍ່ນີ້ແຫຼະ ວ່າຈັ່ງກະໄດ້ເນາະ ແລ້ວເພິ່ນວ່າບໍ່ອອກມາຊ້ຳພີ່ນ້ອງເອີຍເນາະ. ເຮັດຈັ່ງໃດຊັ້ນພີ່ນ້ອງເອີຍ ນີ້ແຫຼະ ເພິ່ນວ່າບໍ່ມີຫຍັງໃນໂລກນີ້ທີ່ແນ່ນອນວ່າຊັ້ນຊະ ມີແຕ່ຄວາມບໍ່ແນ່ນອນເທົ່ານັ້ນທີ່ແນ່ນອນທີ່ສຸດວ່າຊັ້ນພີ່ນ້ອງເອີຍເນາະ. ວ່າຈັ່ງກະໄດ້ ເອົາ ພີ່ນ້ອງເອີຍເນາະ ຈັກມື້ສັກວັນອາດຈະໄດ້ພົບພໍ້ກັນອີກຄັ້ງພີ່ນ້ອງເອີຍ ທາງຕູ້ພໍ່ເພິ່ນໄປສະຫວັນຊັ້ນຟ້າ ໄປເກີດໄປຖານເດີພໍ່ເອີຍເນາະ. ໄດ້ໄຮ່ນາຕາກ້ານີ້ກໍຊິເບິ່ງຊິແຍງ ຈົນກວ່າຊິສິ້ນລົມຫາຍໃຈພຸ້ນແຫຼະ ທາງລູກກໍໄດ້ ອາດຈະບໍ່ຄັກສ່ຳຕູ້ພໍ່ເຮັດເຂົ້າແຫຼະເນາະ ແຕ່ວ່າເຮັດຕາມທີ່ເຮັດໄດ້ຫັ້ນແຫຼະພໍ່ເອີຍ. ໂທ້ເນາະ ຄັກຢູ່ພີ່ນ້ອງເອີຍ ທາງພໍ່ໃຫຍ່ເພິ່ນເຮັດເນາະ ລະອຽດໄຖ ເພາະວ່າມັນເປັນດິນຄ້າຍໆດິນອັນວ່າແຮ່ນີ້ເນາະ ດິນແຮ່ນີ້ ແຖວນີ້ ມັນຕ້ອງໄດ້ອີກປີໜຶ່ງສອງປີພຸ້ນແຫຼະ ມັນຈັ່ງຊິເປັນປົກກະຕິນະ ຕ້ອງໃຊ້ໝາກຈົກໄຖໃຫຍ່ໆກ່ອນເນາະ. ແຖວນີ້ ໂອ້ຍ ບໍ່ໄດ້ລະ ແຖວນີ້ພີ່ນ້ອງ ກູດກີດ ກູດກີດ. ເອົາ ຂຶ້ນໄປຈ່າຍເງິນຈ່າຍອັນນັ້ນໃຫ້ທາງຄົນງານກ່ອນບາດນີ້ພີ່ນ້ອງເອີຍ ເພິ່ນມາຫຼົກກ້າຊ່ອຍທາງແມ່ນ້ອງເປວເນາະ ເມຍບ່າວຊຽງເພິ່ນພີ່ນ້ອງ ເຮືອນໃກ້ເຮືອນຄຽງ ຕ່າງມາຊ່ອຍມາຫຼິ້ນວ່າຊັ້ນພີ່ນ້ອງເອີຍເນາະ. ມາຫຼົກກ້າເອົາເງິນ ໂອ້ ຄັກເດີພີ່ນ້ອງເອີຍເນາະ ທາງພໍ່ໃຫຍ່ເພິ່ນເຮັດ. ໂອ້ ໄດ້ການແລ້ວ. ຊິໄຖແລ້ວເລີຍບໍ່? ເອົາ ຊິເອົານ້ຳມາໃຫ້ກ່ອນເດີ ເອົານ້ຳມາໃຫ້ລາວແດ່. ເຮັດ ລຸຍຕໍ່. ໂອ້ໂທ້ ເລິກໂພດໄດ໋ຫັ້ນ. ໂດຍ ໂດຍ ລູກ. ເອົາ ຊະເນາະ ໂອເຄ ພີ່ນ້ອງເອີຍ ຄລິບນີ້ກະທາງບ່າວຈັນກະຊິຂໍໂຕລ່ຳລາສາກ່ອນ ພໍ ພົບພໍ້ກັນໃໝ່ອີກເດີເນາະ. ຄລິບນີ້ກະທາງບ່າວຈັນນຳສະເໜີເນາະ ພີ່ນ້ອງເນາະ. ນ້ອງພອນເພິ່ນ ພີ່ນ້ອງເອີຍ ນ້ອງພອນເພິ່ນສົ່ງຄລິບຄວາມຄືບໜ້າການຕິດກະເບື້ອງບ້ານໃຫ້ເບິ່ງວ່າຊັ້ນ ພີ່ນ້ອງເອີຍເນາະ. ກະຄາດວ່າມື້ອື່ນຄືຊິແລ້ວເນາະ. ເອົາ ດຽວມື້ອື່ນຊິໂທດິນນຳນ້ອງເພິ່ນໃໝ່ເນາະ. ຂອບມຸກຂອບໃຈຫຼາຍໆ. ມື້ອື່ນດຳນາຕໍ່ອີກ ພີ່ນ້ອງເອີຍເນາະ. ພໍ້ກັນໃໝ່ອີກເດີ ມື້ອື່ນເຊົ້າ ພີ່ນ້ອງ. ຄລິບນີ້ທາງບ່າວຈັນຂໍໂຕກ່ອນ. ສຳບາຍດີເດີເນາະ ພໍ່ແມ່ພີ່ນ້ອງໝູ່ເພື່ອນກັນໝົດສູ່ຄູ່ສູ່ຄົນເນາະ ພີ່ນ້ອງເນາະ. ໄປ.